ཇུ་ལེ་ཨ་ཅོ། དེ་རིང་ངའི་མིང་ལ་བསྟན་འཛིན་ཚུལ་ཁྲིམས་ཡིན། དེ་ང་ Government Cluster School སྐྱ་ཁམས་ཟངས་དཀར་སློབ་ཕྲུག་ཡིན། དེ་ནས་དེ་རིང་ངའི་ཨ་ཅོ་རང་ང་ཟངས་དཀར་ལ་ཁྱིམ་ས་སྣ་མིན་སྣ་ཚོགས་ཅིག་འདི་ང་ནོ། དེ་ཁྱིམ་ས་ཀུན་ཀ་ཟུག་མེ་ནེཇ། ཐིག་རག་ནོ་ནོ། ནོ་ནོ་རང་བཞུགས་ས་ད། ཨ་ཆ་ད་ང་ཏང་ཁྱིམ་ས་ཟེར་ན་ཡང་པོ་ཁྱིམ་ས་སྣ་མིན་སྣ་ཚོགས་ཡོད་ཀྱག་ག་ལ། ཅི་ཅིག་ག་ biodegradable ཟེར་ནོག་ཀ་བོ་རུལ་ལ་ནོག། ཅི་ཅིག་ག་ non biodegradable ཟེར་ནོག་ཀ་བོ་རུལ་ལ་མ་ནོག། རུལ་མཁན་ཀུན་ཁོ་རང་ཚོ་ཅོས་སི་ཏེ་རི་ཀ་ཀྱག། ཀ་ཟུག་ང་ཏི་ཀི་ཅན་ནང་ནི་སབ་ཇི་རུལ་བ་ཚང་མ་ཁར་ཇི་རུལ་བ་ཚང་མ་རྙིང་པ་ཚང་མ་ཧ་ལ། ད་དག་ས་ང་ཏང་ཟངས་དཀར་ཙོགས་སེ་ཇ་ག་ཀུན་ན་ཏུ་རུ་བ་ལང་མང་པོ་ཡོད་པ་སང་ན། དེ་ཚང་མ་ཏུ་རུ་བ་ལང་ང་བཏང་སེ་མ་ཁྱིམ་ས་མང་པོ་བིང་ང་མ་ནོག་ཧ་ལ། དེ་ནང་བིང་ང་ཡོད་ན་པ་དུ་མི་འཁོར་ཀུན་ལ་ཀ་ཀུན་འདྲེ་ར་འདུག་ག། དེ་ཁྱིམ་ས་ཀུན་སོ་སོ་ཕེ་སེ་དེ་ནས་ང་ཏང་ངའི་ལུད་ཅོ་ཉན་ན་ནོག་ཧ་ལ། ཀ་བོ་ལ་ཀམ་པོསྚ་ཟེར་ཏེ་ཟེར་ར་ནོག་སོང་། དེ་བོ་ང་ཏང་ཨ་ཟུག་ག་ལུད་ཅོས་སེ་ཀམ་པོསྚ་ཅོས་སེ་ང་ཏང་མེ་ནེཇ་ཅོ་ནོག་ཧ་ལ། གཉིས་པ་ནོག་མི་རུལ་མཁན་ཧ་ལ། མི་རུལ་མཁན་ནི་ཁྱིམ་ས་ཀི་ཅན་ནི་ནང་ནི་ང་ཏང་སྣ་མིན་སྣ་ཚོགས་བིང་ང་ནོག། ཤེལ་བུམ་བིང་ང་ནོག། ཤེལ་བིང་ང་ནོག། ལྕགས་བིང་ང་ནོག་ཧ་ལ། དེ་ཙོགས་སྣ་མིན་སྣ་ཚོགས་ཀུན་ཁང་པའི་ནང་ཟ་རུ་རི་ཡིན་ནོག། ང་ཏང་སོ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 ་ཕེ་ཅེས་ཧ་ལ། ཤུག་ཤེལ་པ་ལ་སི་ཊིག་ཡིན་ན་ཁོ་རང་ཕེ་ཅེས། ཤུ་གུ་ཡིན་ན་ཁོ་རང་ཕེ་ཅེས། དེ་ཟུག་ཕེ་སེ་ཕེ་སེ་ཨ་ལག་ཅོས་སེ་ང་ཏང་ངི་ཌསྟ་བིན་ཀུན་ནི་ནང་བོར་ཅེས་ཧ་ལ། ད་ཡོང་ཅེས་ཡ་ནི་ཊའིམ་ཡིན་ན་ང་ཏང་ཡི་རུ་སེག་རི་གེ་ཤན་ཤེཌ་ཟེར་མཁན་ཅིག་སི་ག་ནོག་ཧ་ལ། སེག་རི་གེ་ཤན་ཤེཌ་དེ་ན་ཅི་ཅོ་ནོག་ཟེར་ན། པ་ལ་སི་ཊིག་པོ་ཚང་མ་ཨ་ན་ཁྱེར་ཏེ་ཊུཀ་ར་ཅོས་སེ་བཅད་དེ་ཆུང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 ་པིས་ཅོས་སེ་དེ་ནས་ང་ཏང་ངི་ཏར་ཀོལ་བཏང་ཧ་ལ། ཏར་ཀོལ་བཏང་མཁན་ནི་དེ་ཁྲོ་ཧྲེ་སེ་དེ་ནས་དེ་ཁྱིམ་ས་བོ་ཡང་ལོག་སེ་ཡུས་ཅོ་ཅེས་ནོག་ཧ་ལ། ཡ་དེ་ན་ཙོགས་ང་ཏི་བོ་ཊལ་བིང་ང་ནོག། ཡ་སོང་ཧ་ལ། པ་ལ་སི་ཊིག་བོ་ཊལ་ཡིན་ནོག། དེ་བོ་ཊལ་ཚང་མ་ད་བའི་ཅོ་ནོག། བེ་ལིང་ཟེར་ནོག་ཧ་ལ། ཀ་ཟུག་ང་ཏི་དེ་ས་ཚང་མ་རིལ་དེ་ཤོག་རིལ་བཏང་ཟེར་མེད་ད་ས། ས་ཤོག་རིལ་ཡིན་གུ་བཏང་ན་ས་ཆེན་མོ་གི་རྒྱབ་པ། དེ་ཤོག་རིལ་བཏང་ན་ཆུང་གྱུར་ར་ནོག། དེ་ན་ཙོགས་མི་ཤིན་ནི་ནང་བཏང་སེ་ཀམ་པེག་ཅོ་ནོག། སོང་ཨ། ཀམ་པེག་ཅོས་སེ་ཊྲག་གི་ནང་རྒྱངས་སེ་དེ་ནས་ང་ཏང་ངི་རི་སའི་ཀལ་ཅོ་མཁན་ནི་ཀམ་པ་ནི་མ་མང་པོ་རྒྱག། པ་ལ་སི་ཊིག་པོ་ཡང་ཕེག་ཊི་རི་ནང་བཏང་སེ་དེ་བོ་ལ་བོ་ཊལ་སོ་མ་ཅོ་ནོག། སོང་ཨ་ལེ། སོང་པ་སང་ན་ང་ཏང་ཚང་མ་ཨ་དད་བཏང་དགོས་ས་ནོག་གི་ཁྱིམ་ས་ང་ཏང་བཟོ་སེ་ཕངས་མི་བཏང་ཅེས་ཧ་ལ། ང་ཏང་ཅིང་གམ་ཟ་ནོག། ཅིང་གམ་བཟོ་སེ་ཅིང་གམ་པོ་ཕངས་ས་ནོག། ཅིང་གམ་མི་ཤུ་གུ། དེ་ཚོ་ཀུན་མ་ཕངས་ཧ་ལ་ཇ་ག་ཇ་ག་ང་ཏང་ཇ་མ་ཅོས་སེ་སོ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 ་ཅོ་ཅེས་པོ་ཁང་པའི་ཁ་ཡིན་ནང་གོ་མ་ད་ཁང་པའི་སོར་སེ་ཀ་ང་ཏང་ཁྱིམ་ས་ཨ་ལག་ཅོ་དགོས་ཤེས་ཟ་རུ་རི་ནོག་ག་ལ། དེ་སྟེང་ནས་ཨ་ཁ་སེག་རི་གེ་ཤན་ཤེཌ་ཀ་ཁ་ང་ཏང་ཟུག་ཤིག་པ་ལན་ཅིག་བཙུགས་པ་ནོག། ཕེག་ཊི་རི་ཙོགས་ཤིག་བཙུགས་པ་ནོག། དེ་ཁ་དེ་སོང་སེ་ཡང་ཨ་ལག་ཅོ་ནོག། སོང་ཨ་ལེ། པ་ལ་སི་ཊིག་པོ་ཁོ་རང་། ཤུག་ཤེལ་པོ་ཁོ་རང་། ག་ཏ་ཤུ་གུ་ཁོ་རང་། བོ་ཊལ་ཡིན་ན་ཁོ་རང་། དེ་ཚང་མ་ཨ་ལག་པེ་སེ་པེ་སེ་འོ་ཟུག་ག་ཁ་ཅིག་ག་བེ་ལིང་ཅོ་ནོག། ཁ་ཅིག་ག་ཤེ་ཌིང་ཅོ་ནོག། ཀ་ས་ཅོ་ལེ། དེ་ནས་ BDO ཟངས་དཀར་ནས་བཞུགས་སེ་ནོག། དེ་ནས་དེ་རིང་ཟངས་དཀར་ལ་ཡུལ་མང་པོ་ཞིག་ཡོད་དེ་ནོག། དེ་ནས་དེ་ཡུལ་ཀུན་ལ་ཁྱིམ་ས་ཀུན་མེ་ནེཇ་ཅོ་ཅེས་ཕི་ལ་ཅི་ཅི་ཕྱག་ལས་ཤིག་མཛད་དེ། ཐིག་དང་ནོ། ཨ་ཆ་ད་ནོ་ནོ་རང་ངོ་ནས་ཊི་ཝི་ནང་ང་ཞག་དང་ཨེཌ་ཡོང་ནོག། མཐོང་སེ་འགྲོ་ཧ་ལ། སྭཆ་བྷ་རད་མི་ཤན་ཟེར་མཁན་ཅིག་ཚོར་མ་ཚོར་ར། ཚོར་ཚོར། ཧ་ལ། སྭཆ་བྷ་རད་མི་ཤན་ཟེར་མཁན་ཅིག་ང་ཏང་རྒྱ་གར་གང་པོའི་ནང་ང་ཧྲུལ་ལེ་ཡོད་ཀྱག་ཧ་ལ། དེ་ SBM ཟེར་མཁན་པོ་སྭཆ་བྷ་རད་མི་ཤན་ཟེར་མཁན་པོ་ང་ཏང་ངི་རུ་རལ་ཌི་ཝེ་ལོབ་མེནཊ་ནས་བི་ལོག་ཌི་ཝེ་ལོབ་མེནཊ་ཨོ་ཕི་སར་རི་ཐུ་རུ་ཟངས་དཀར་རི་བི་ལོག་གསུམ་མི་ནང་ང་འགྲུལ་ལེ་ཡོད་དེ་ནོག་ཧ་ལ། དེ་ནང་ནས་ལས་ཅི་ནོག་ཟེར་ན་ཚང་མའི་སང་ཟ་རུ་རི་ཅི་ཅིག་ང་ཏི་ individual household latrine ཟེར་ཏེ་ཧ་ལ། ང་ཏི་རྒྱ་གར་ཡུལ་མ་མང་པོའི་ནང་ང་ཅི་ཅི་གོ་གོ་བཏང་ང་ལ་ཆབ་གསང་མེད་ཀྱག། མེད་པ་སང་ན་ཕི་ལོག་ག་ཆབ་གསང་བཏང་ང་ནོག་ཧ་ལ། སོང་པ་ཕི་ལོག་ག་ཆབ་གསང་བཏང་མི་བཅུག་ཅེས་སི་ཕི་ཡ་དེ་ནས་ང་ཏི་ཌི་པཱརཊ་མེནཊ་ནི་ཐུ་རུ་མི་ཚང་མ་ཧ་གོ་བཅུག་སེ་ཚང་མ་ཊོའི་ལེཊ་བརྩིགས་ཟེར་ར་ནོག་ཧ་ལ། མི་ཚང་མ་ཊོའི་ལེཊ་བརྩིགས། ཊོའི་ལེཊ་ཆུ་ཡོད་མཁན་ཧ་ལ། ང་ཏི་ཅི་ཅི་གོ་གོ་བཏང་སེ་སྟིང་ནི་ཅི་ཅི་ལག་པ་ཕོག་ནོག། གོ་གོ་སུ་དུན་ལ་གོ་ས་ནོག། སོང་མ་སོང་ཨ། སོང་པ་སང་ན་ཅི་ཅི་གོ་གོ་བཏང་སེ་སྟིང་ནི་ལག་པ་འཁྲུ་ཅེས་ཅན་ནི་ཆུ་ཡོད་མཁན་ནི་ང་ཏང་ངི་ཆག་ར་བཱཐ་རུམ་ཟེར་ནང་ཆག་ར་ཟེར་ནང་ང་ཏང་གྲོང་པ་གྲོང་པའི་ནང་ང་ཏང་ཚང་མ་ང་ཏང་ཟངས་དཀར་རི་ཡུལ་གྲོང་པ་ཚང་མ་ཁེབ་བཅུག་སེ་ང་ཏང་བཏང་སྟེ་ཡོད་དེ་ནོག་ཧ་ལ། སོང་པ་ད་རུང་ཁ་ཅིག་ཁ་ཅིག་ག་ད་རུང་མ་ཁེབ་པ་ཀྱག། དེ་ཀུན་ཡང་ང་ཏང་ཅོན་ཡོད་དེ་ནོག། སོང་ཨ། སོང་པ་དེ་ཀུན་མི་ཀུན་ནི་ནམ་ཚག་པ་ལྡེ་མོ་ཅོས་སེ་རོགས་ཅོས་སེ་མི་ཅོ་དེ་ཚག་པ་ཀ་མི་ཡབ་ཆ་མ་ནོག། སོང་མ་སོང་ཨ། དེ་ན་ཙོགས་ག་ཡང་མི་མང་པོ་ཞིག་དེ་ན་ཡུལ་ལི་མི་མན་ཁན་ནང་མགྲོན་པོ་ཙོགས་ཟེར་ར་ཙོགས་ཊུ་རིསཊ་ཟེར་ར་ཙོགས་སྣ་མིན་སྣ་ཚང་མི་མང་པོ་ཡུལ་ཀུན་ནི་ནང་འགྲུལ་ལེན་ཡོང་ནོག་ཧ་ལ། དེའོ་ཉེ་རང་ཁང་པའི་ནང་ཡོང་སེ་ཆག་རའི་ནང་ཅི་ཅི་གོ་གོ་བཏང་ན་བཏང་བཅུག་ཅེས་མ་ནོག། མ་ནོག་ཡིན་ནོག། སོང་པ་སང་ན་དེ་ཀུན་ལ་ཅི་ཅི་གོ་གོ་དང་ཅེས་སི་ཕི་ community sanitary complex ཟེར་ཏེ་ཆག་ར་རིག་བུ་ཚ་ཨ་ལག་བུ་མོ་ཨ་ལག་ཆག་ར་ང་ཏང་ངི་ཡུལ་ཚང་མའི་ནང་ཧ་ལ། ཡུལ་ཟེར་ན་པན་ཅ་ཡད་ཚང་མའི་ནང་ང་ཏང་ངི་རྩིག་གིན་ཡོད་དོ་ནོག། ཧ་གོ་མ་གོ། དེ་བོ་ཡིན་ནོག་ community sanitary complex། ཐིག། དེ་ན་ཙོགས་ད་ང་ཏང་ད་རེ་ང་ལ་ངེ་ཟེར་ grey water management ཟེར་ཏེ་ཧ་ལ། སོང་པ་ང་ཏི་བཱཐ་རུམ་མི་ནང་ནི་ང་ཏི་ཀི་ཅན་ནི་ནང་ནི་ཅ་ལག་འཁྲུ་སའི་ཆུ། གོས་ལག་བཀྲུ་སའི་ཆུ། དེ་ཙོགས་ང་ཏི་ཕི་ལོག་ག་པོས་བཏང་ནོག། པོས་པ་སང་ན་དེ་ཀ་རང་འུ་འདུག་ག་ནོག། འབུ་ཚིག་འདུག་ག་ནོག། དེ་སྟེང་ནི་ང་ཏང་ microorganism ཅེས་ང་ཏང་འདུག་སེ་ bacteria virus ཙོགས་འདུག་སེ་ང་ཏང་ང་ནད་ཡོང་ཅེས་ནོག། དེ་ཚང་མ་སོ་སོ་ཅོ་ཅེས། ཅིག་སོང་ང་། ད་དེ་ཁ་ལེབ་ཏེ་ཡོ་དག་ས་ང་ཏང་ liquid ཁ་མེ་ར། ད་དེ་སྟེང་ནི་ང་ཏང་ solid waste ཧ་ལ། Solid waste ཟེར་ན་ང་ཏི་ཀི་ཅན་ནི་ནང་ནི་ད་རེ་ང་ལ་ཟེར་ནི་སབ་ཟི་བི་ནོག་ཧ་ལ། ཤུ་གུ་བི་ནོག། པ་ལ་སི་ཊིག་བི་ནོག། བོ་ཊལ་བི་ནོག། ཊིན་བི་ནོག། སོང་ང་། དེ་ཚང་མ་མེ་ནེཇ་ཅོ་ཅེས། དེ་ཚང་མ་ཕངས་མ་བཏང་ང་ལ་ཀ་རུ་ཆ་ནང་སོང་ཕངས་མ་བཏང་ང་ལ་ཨ་ལག་ཨ་ལག་ཅོས་སེ། དེ་ནས་ང་ཏང་དག་ས་པན་ཅ་ཡད་ཚང་པན་ཅ་ཡད་མ་ block headquarter ཚང་མའི་ཁ་ཧ་ལ། དག་ས་ང་ཏང་པ་དུམ་མི་ནང་ང་པ་དུམ་ block headquarter རི་ཁ་ང་ཏང་ segregation shed ཟེར་ཏེ་ཅིག་སྒྲུབ་ཚར་ཏེ་ཡོད་ཀྱག། དེ་ཁ་ཅི་ཅོ་ཅེས་སི་ནོག་ཟེར་ན་ང་ཏང་ཁྱིམ་ས་ཀྱང་ཅེས་ཆ་ནི་ག་རི་ཞིག་ཡང་ལེབས་ཡོད་ཀྱག། ང་ཏང་ཉེ་རང་སི་ཊི་ཆ་ན་ལྡི་ལི་ཆ་ན་ལེ་ཆ་ན་ཚོགས་འདུ་ཁྱིམ་སའི་ག་རི་ཡོང་ནོག། ཀ་རང་ཀ་རང་ཀ་རང་ཟེར་ཀུ་ཅོ་བཏང་སེ། དེ་བོ་ཡོང་ན་མཉམ་པོ་གྲོང་པ་གྲོང་པའི་ནང་ནི་ཁྱིམ་ས་ཚང་མ་ཨ་ལག་ཨ་ལག་ཅོས་སེ་ཕེས་ཡོད་ཀྱག་པ། དེ་ཚང་མ་ཁ་ན་གཉིས་ཅོས་ཡོད་ཀྱག། ཧ་ལ། པ་ལ་སི་ཊིག་ཁོ་རང་ཆ་ཅེས་ཤིག། ཤེལ་ཁོ་རང་ཆ་ཅེས་ཤིག། དེ་ནང་ང་ཨ་ལག་ཨ་ལག་ཅོས་སེ། དེ་ཁྱིམ་སའི་ག་རི་ན་ཕངས་པ། ཁྱིམ་སའི་ག་རི་བི་ཁ་ནི་ segregation shed ཟེར་མཁན་ཅིག་ཀ་བོ་ང་ཏང་ཕེག་ཊི་རི་ཙོགས་ཤིག་ཆུང་ངུ་ཅིག་ཡོད་ནོག། དེ་ན་མི་ཤིན་བཙུགས་སོད་ཀྱག། སོང་ང་། དེ་མི་ཤིན་བི་ན་ཁྱེར་ཏེ་དེ་ན་ཡང་ལ་ཤོག་ནི་མེད་ཀྱག། དེ་གུན་ནི་ད་རུང་ཡང་ further segregation ཅོ་ཅེས་ནོག། ཡང་ཨ་ལག་ཅོ་ཅེས་ནོག། ཤུ་གུ་ཁོ་རང་པ་ལ་སི་ཊིག་ཁོ་རང་དེ་ཚང་མ་ཨ་ལག་ཨ་ལག་ཅོས་སེ། ད་རེ་ཟེར་ཙོགས་མི་ཤིན་ནི་བཏང་སེ་ཅི་ཅིག་ང་ཏི་ shredding machine ཟེར་ཏེ་ཀྱག། Shredding ཟེར་ན་ཆུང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 ་ཊུཀ་ར་ཅོས་སེ་པའུ་ཌར་ཙོགས་ཅོས་སེ། དེ་ནི་དེ་གུན་ང་ཏི་ཏར་ཀོལ་ལི་ན་ཧྲེ་སེ་ཁྱིམ་ས་ཕི་ལོག་ག་མི་ཆ་ཅེས། མེ་ལའང་མི་ཐུབ་ཅེས། སོང་ང་། སོང་པ་དེ་ཟུག་ག་ཨ་ལག་ཨ་ལག་ཅོ་ཅེས་ནོག། དེ་ནང་ནས་ང་ཏང་སི་ཊི་ཙོགས་ན་འདུག་མཁན་ཡིན་ན་ད་རེ་ང་ཏི་ཟེར་ biodegradable ཟེར་ཏེ་ཧ་ལ། རུལ་ཅེས་ཅན་ནི་ཁྱིམ་ས་བིན་མཁན་ཚང་མ་ཨ་ལག་ཅོས་སེ་དེ་ཀ་ཀམ་པོས་ཅོས་སེ་ལུད་ཅོ་ཅེས་སི་ནོག། སོང་ང་། འོ་དེ་ཙོགས་པོ་ནི་ནོག་ཡ། དེ་ནས་དེ་ན་ཙོགས་དེ་དག་ས་དེ་སང་སི་ཊི་ཆེ་རིག་གི་ན་དེ་བོ་ད་རུང་སྐ་ཊའིམ་ང་ཏང་མ་ལེབ་བ་ནོག། ད་ཀུ་ལེ་ཀུ་ལེ་ཤེད་ང་ཏང་དེ་ཙོགས་ཆ་ཅེས་ནོག་ཧ་ལ། ཅི་ཟེར་ན་ང་ཏང་པ་དུམ་ན་ཉེ་འཁོར་གུན་ལ་ལྟ་ན་ང་ལ་ང་ཞེ་ཕྲུ་གུ་ཟ་ནི་བཱཐ་རུམ་ཅིག་ཡོང་མ་ནོག། དག་ས་ཚང་མ་གྲོང་པ་གྲོང་པའི་ནང་བཱཐ་རུམ་ཡོད་ཀྱག། སེབ་ཊིག་ཊེང་འདུག་སེ་ཡོད་ཀྱག། བཱཐ་རུམ་ཡིན་ན་ཆ་ག་ནི་ཅི་ཅི་གོ་གོ་ཚང་མ་སེབ་ཊིག་ཊེང་ཡིན་ན་ཆ་ཅེས་ནོག། དེ་ནས་སེབ་ཊིག་ཊེང་ནང་ནས་ཕིངས་སེ་ཁྱོངས་སེ་ང་ཏང་འོ་དེ་ fecal sludge ཟེར་ནོག་ཧ་ལ། དེ་ཚང་མ་ཨ་ལག་ཅོས་སེ་འོ་དེ་ན་ཊི་རིཊ་མེནཊ་ཅོས་སེ་དེ་ནས་ང་ཏང་ཆུ་བོ་ལི་ཀུའིཌ་བོ་ཨ་ལག་ཅོས་སེ་སོ་ལིཌ་བོ་ཡང་ང་ཏང་ཀམ་པོས་ལ་འགྱུར་ཅེས་སི་ཐབས་ཡོད་ཀྱག་ཧ་ལ། དེ་ནང་ནས་ཡང་ཚང་མའི་སང་ཟ་རུ་རི་ཅི་ཅིག་པོ་ཧ་ལ། ང་ཏི་ཨ་ཟུག་ཟེར་ནོག། ཅི་ཅིག་ education ཧ་ལ། Communication and information། ཚང་མའི་སང་ཟ་རུ་རི་ནམ་ཚག་པ་ཨི་འཆར་གཞི་ཚག་པ་ཚང་མ་ཀམ་ཡབ་ཆ་ནོག་ཟེར་ན་ནམ་ཚག་པ་མི་འགའ་རེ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 ་ཨི་ཚང་མ་ཧ་གོ་ནོག། ནམ་ཧ་གོ་ན་དེ་མི་ཚང་མ་ལ་ཧ་གོ་དང་སེ་ལག་མོ་འདུག་དགོས་ཤེས་ཙམ་ཞིག་ཁག་ཅན་ཡིན་ནོག། ཧ་ལ། ལག་མོ་འདུག་ཅེས་ཙམ་ཞིག་ཁག་ཅན་ཡིན་ནོག་ཟེར་ཏེ་ཧ་གོ་དང་ཅེས། ཡུལ་ལི་མི་བླ་མ་ཡོད་འགྲོ། ཡ་ཡུལ་ལི་ན་ཁ་ཤས་གཏམ་ཤེས་མི་ན་ཚང་ཡོད་ནོག། དེ་ཚང་མ་ཁྱོངས་སེ་མི་ཚང་མ་ཧ་གོ་དགོས་ཤེས་ལག་མོ་ཅོ་ཅེས་ཙམ་ཞིག་ཁག་ཅན་ཡིན་ནོག། དེ་ནས་འོ་དེ་ལག་མོ་ཅོ་དག་ས་ང་ཏི་ངས་ང་ལ་ཟེར་ education, information and communication ཟེར་གང་པོ། Education འོ་དེ་བས་ན་ང་མི་ཚང་མ་ཧ་གོ་ཅེས། མི་བསམ་བློ་བསྒྱུར་ཅེས། ཧ་ལ། མི་ཨ་དད་བསྒྱུར་ཅེས། ཨ་དད་ནམ་བསྒྱུར་ར་ནོག། ཅ་ལག་ཅིག་ང་ཏང་བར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 ་ཞག་དང་ཁོ་རང་ཟླ་གཅིག་གཉིས་ཤིག་ཅོན་འདུག་ན་དེ་ནས་ང་ཏང་ཨ་དད་བསྒྱུར་ར་ནོག། ཞག་དང་ང་ཏང་ 10 བ་ཇེ་ཚག་པ་གཉིད་བཏང་ན་ང་ཏང་ 10 བ་ཇེ་ཚག་པ་གཉིད་བཏང་ནོག། ཞག་དང་ 4 བ་ཇེ་ཁ་ལངས་ས་ན་ང་ཏོག་དེ་བོ་ཨ་དད་ལ་འགྱུར་ར་ནོག། ལག་མོ་ཅོ་ཅེས་པོ་ང་ཏི་ཨ་དད་དེ་ན་ཁྱོང་དགོས་ཤེས་པོ་ཁག་ཅན་ཡིན་ནོག་ཧ་ལ། སོང་པ་དེ་ཚིར་ཀེ་ན་ང་ཏི་ rural development ནང་ང་ཟུག་ department བརྒྱུད་དེ་མི་ཚང་མ་ཡུལ་ཡུལ་ཀུན་ལ་ཁ་ཏ་སྤེལ་ལ་ཧ་ལ། ལག་མོ་འདུག་དགོས་ཤེས་ཙམ་ཅིག་ཁག་ཅན་ཡིན་ནོག། དེ་ལག་མོ་ཀ་ཟུག་འདུག་དགོས་ཤེས་ནོག། ཅི་ཅི་ཙལ་ཏིང་ནི་གོ་གོ་ཙལ་ཏེ་སིང་ནི་ལག་པ་འཁྲུ་དགོས་ས་ནོག། ཁར་ཇི་ཟེར་ས་ང་ལ་ལག་པ་འཁྲུ་དགོས་ས་ནོག། ཁར་ཇི་མ་ཟུག་བཟོ་ཚར་ཏེ་སིང་ནི་ལག་པ་འཁྲུ་དགོས་ས་ནོག། ཡིན་ནོག། ཡིན་ནོག། སོང་པ་དེ་ནི་ཁྱིམ་ས་ཚང་མ་སོ་སོ་མ་བཏང་ང་ལ་མ་ཕང་ང་ལ་ང་ཏང་ད་ པོ་ཚང་མ་མི་ཀུན་ལ་ཁ་ཏངས་པ་ནོག། འོ་དེ་ལ་ཟེར་ནོག Education, Information and Communication. སོང་ང་། དེ་ན་ཙོགས་མེ་ལ་ཅོ་ནོག། སོང་ང་། བར་རི་ག་མེ་ལ་ཅོ་ནོག། ན་ནིང་ཞི་ནིང་ཅིག་ང་ཏང་ཁྱེད་རང་ཡི་ཏུ་ཡོད་ན་ང་ཏང་པ་དུ་མེ་ག་ང་ཏང་མེ་ལ་ཅོས། བར་རི་ག་སྐིཊ་ཅོས་ཏེ་ཌྲ་མ་ཅོས་ཏེ་གླུ་བཏང་སེ་ཧ་ལ་དེ་ཙོགས་ན་མི་ན་ཙང་སེ་ཅོས་སེ་མི་ཚང་མ་ད་དཔེར་ན་བཞུགས་བཞུགས་ཅེས། བར་བར་TV ནས་ཨེཌ་བཏང་མི་ར་གླུ་བཏང་སེ་མི་འདྲ་མི་འདྲ་ཅོས་སེ་ཌོལ་བ་ཇ་ཅོས་སེ་ད་མན་བཏང་སེ་མི་ཚང་མ་ཨེ་ཊེག་ཤན་ཆ་བཅུག་སེ་དེ་ནས་དེ་བས་ཁོས་སྤེ་ར་ཉན་ཏེ་དེ་ནས་ཁོས་ཀུ་ལེ་ཀུ་ལེ་བི་ཧེ་ཝི་ཡར་ཅེན་ཇ་ཟེར་ནོག་པ། ཁོའི་བི་ཧེ་ཝི་ཡར་བོ་ཅེན་ཇ་ཆ་བཅུག་ཅེས། སོང་ང་། དེ་ན་ཙོགས་དེ་ནས་ང་ཏང་པེན་ཊིང་ཅོས་ཏེ། ང་ཏང་ཊོའི་ལེཊ་ཡོད་འགྲོ་བ་ཟར་ཡོད་འགྲོ་དེ་ཚང་མའི་ཁ་པེན་ཊིང་བྲིས་ཅེས། མེ་མེ་གན་དྷི་ཅོས་ཏེ་ཧ་ལ། མེ་མེ་གན་དྷི་མེ་སེཇ་ཅི་ཅིག་ཡིན་ནོག་སང་དྲག་བཞུགས་ཤེས། ཡིན་ནོག། དེ་སང་དྲག་བཞུགས་ཤེས་སི་མེ་སེཇ་སོགས་ཚང་མ་ང་ཏི་ཊོའི་ལེཊ་ཀུན་ནི་ཁ་བྲིས་ཅེས། སི་ཊི་ཀུན་ནི་ཁ་བྲིས་ཅེས། ཝོལ་པེན་ཊིང་ཡོད་དེ་བྲིས་ཅེས་ཧ་ལ། ཡ་ང་ཏང་འོ་དུ་ད་རེ་ཟེར་ཙོགས་ཌྲ་མ་སྐིཊ་དེ་ཙོགས་ཅོས་སེ་ང་ཏི་ཅོ་ཅེས། འོ་དེ་ཙོགས་སེ་འཆར་གཞི་རིགས་ང་ཏང་ནི་ཨི་སྭཆ་བྷ་རཏ་མི་ཤན་ཟེར་ཁན་ནི་པྲོ་གྲམ་བོ་ཧ་ལ། དེ་བོ་རྒྱ་གར་གང་པེ་ན་འགྲུལ་ལ་ཀྱག་ང་ཏང་ཅིག་ཅིག་མ་ནོག། སོང་ང་། འོ་ཙོགས་སེ་འཆར་གཞི་ཚང་མ་ང་ཏང་ཨི་ཀ་འགྲུལ་ལ་ནི་ད། ཀ་ས་ཅོ་ལེ། དེ་ནས་ཨ་ཅོ་རང་མ་ཕྱག་ལས་མང་པོ་ཞིག་མཛད་དེ་ར། དེ་ནས་དེ་ཕྱག་ལས་ཀུན་མཛད་ཟེར་ནས་ཅི་ཅི་དཀའ་ངལ་རིགས་དང་། ཁྲིག་རང་། ཨ་ཆ་ད་ད་རེ་ངས་ང་ལ་ཟེར་ནི་ར། རྩིག་ཅེས་ཅན་ནི་ཅ་ལག་མང་པོ་རག་ནི་ར། ཊོའི་ལེཊ་རྩིག་ཅེས་རག། གྲོང་པ་གྲོང་པ་ཊོའི་ལེཊ་རྩིག་ཅེས་རག། ཀོ་མུ་ནི་ཊི་ཊོའི་ལེཊ་རྩིག་ཅེས་རག། ཧ་ལ། སེ་གི་རི་གེ་ཤན་ཤེཌ་ཟེར་ཏེ་ཁྱིམ་ས་ཕང་ས་རྩིག་ཅེས་རག་ནི་ར། དེ་ཚང་མ་རྩིག་ཅེས་སི་ཕི་ཡ་དུས་དགོས། ཧ་ལ། ང་ཏང་ཟངས་དཀར་གྲང་མོའི་ཡུལ་ཅེས་ཡིན་ཅེས་པི་བཞག་སེ་ཟླ་དྲུག་ང་ཏང་ལམ་མེད་ཀྱག། གྲང་མོ་ཀྱག། ལས་ཅོ་ཉན་ཅེས་མེད་ཀྱག། མ་ཉན་པ་སང་ན་ང་ཏི་ལས་ཅོ་ཅེས་སི་སི་ཛན་བོ་ཆུང་སོང་སྟེ་དེ་འོ་སྐལ་ལ་ཆེན་མོ་ཅིག་ཅིག་ཀའོ་ད་ལས་པོ་ད་ལོ་སྒྲུབ་དགོས་ཤེས་དེ་འོ་བར་རི་ག་མ་སྒྲུབ་པ་ནང་མོ་མ་ནེ་སྒྲུབ་པ་མེད་ཀྱག་ཧ་ལ། སོང་པ་སང་ན་དེ་འོ་ང་ཏང་སྐལ་ལ་ཞིག་ཡང་། གཉིས་པ་ཡང་སྐལ་ལ་ཅིག་ཅིག་ཅི་ནོག་ཟེར་ན་ད་རེ་ངས་ཟེར་ཨི་ཚང་མ་ཅོས་སི་སྟིང་པོ་ནི་ཅི་པེ་ནེ་སྐྱོག་ལས་ཅོས་དེ་ཚང་མ་ཅོས་སི་སྟིང་པོ་ནི་ལས་པོ་མི་གུན་ནི་ཁ་ལེབ་ཅེ་ནོག། ལས་པེ་གི་ཅི་ཅོ་ཅེ་ནོག་ཟེར་ན་མི་གུན་ནི་བི་ཧེ་ཝི་ཡར་ཅེན་ཇ་ཅོ་ཅེ་ནོག། བི་ཧེ་ཝི་ཡར་ཅེན་ཇ་ཅོ་ཅེས་སི་ཕི་ལ་དེ་ནི་མི་རེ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 ་ལ་པེ་ནེ་བཅུག་དགོས། ཁྱིམ་ས་པི་ཕང་ཅེས་པོ་ཙམ་ཅིག་ཁག་ཅན་ཡིན་ནོག། ཧ་ལ། སོང་པ་ང་ཏང་སྤྱི་ཚོགས་ཤིག་ན་ཆ་མཉམ་པོ་མི་ན་མི་ན་ཙང་ཀྱག། ཁ་ཅིག་སོག་པོ་ཀྱག། ཧ་ལ། ཁྱེད་ཅག་སྐུལ་ལི་ན་ཆ་འགྲོ་ཁ་ཅིག་རྒྱལ་ལ་ཀྱག། ནོར་བོ་ཀྱག། བཟང་པོ་ཀྱག། ཊི་ཅར་ལ་རེས་པེཀ་ཅོ་ཁན་ཀྱག། ཁ་ཅིག་ཊི་ཅར་ལ་འཛིང་མོ་བཏང་ཁན་ནི་ཕྲུ་གུ་རང་ཀྱག། དེ་ན་ཙོགས་སྤྱི་ཚོགས་ན་ཆ་མཉམ་པོ་མི་ན་མི་ན་ཙང་ང་ཏང་ཚང་མ་ཁྱིམ་ས་ཨི་ཟུག་ཊའིམ་ཅིག་ག་ཕིང་ཧེ་ཟེར་ན་ཅིག་ཅིག་ངས་མི་ཕིང་བས་ལྷ་ངས་མི་ཕིང་ཟེར་ཁན་ནི་མི་རེ་ཡང་ཀྱག། མ་ནོ། ཡིན་ནོ་མ་ནོ། ཁ་ཅིག་ངའི་ཇ་ག་ནི་ག་རི་ཧྲུལ་བཅུག་ག་མེད་ཟེར་ཁན་ནི་མི་རེ་ཡང་ཡོང་ནོག། དེ་ནི་དེ་ཙོགས་མི་གུན་ལ་ཅེས་དེ་བོ་ང་ཏི་སྤྱི་ཚོགས་ཟེར་ན་ང་ཏང་འདུག་སེ་ནི་ཕ་ལ་དེ་ཙོགས་སེ་མི་ཡོང་ཅེས་ཐག་ཆོད་དང་ཧ་ལ། ཀ་ན་སོ་སའི་ཊི་ན་ཆ་ནང་ཡོད་ཀྱག། སྐུལ་ལི་ན་ཀ་ཟུག་སོ་སའི་ཊི་ན་ཆ་ན་སྐུལ་ལ་ཆ་ནང་ཨོ་ཕིས་ལ་ཆ་ནང་ཡུལ་ལ་ཆ་ནང་དེ་ཙོགས་སེ་ཨེན་ཊི་སོ་ཤལ་མི་ཁ་ཅིག་ཡོང་ཧ་ལ། ཤོད་པ་སང་ན་དེ་མི་ཚང་མ་ཧ་གོ་ཅེས་པོ་ཧ་གོ་བཅུག་ཅེས་པོ་བར་བར་རི་ག་སྐལ་ལ་ཆ་ནོག། ལེ་ཀིན་ཨིན་ནའང་ཁོ་མི་ཟེར་ཁན་པོ་ཙམ་སོག་པོ་ཞིག་ཡོང་ནོག། དེ་ངོ་ཅོས་སེ་ན་དེ་ཧ་གོ་བཅུག་ན་དེ་ངོ་ལ་ཨེག་དམ་སོང་སེ་ན་ཏང་འཛིང་མོ་མ་བཏང་ལ་ཁ་ཅིག་ལུས་སེ་ཉན་ཅེས་ཡོད་ཀྱག། ཁ་ཅིག་ལམ་སེ་ཉན་ཅེས་ཡོད་ཀྱག། ཁ་ཅིག་ཡང་མི་ཅིག་ཅིག་གི་ཐུ་རུག་ཟེར་བཅུག་ན་ཉན་ཅེས་ཡོད་ཀྱག། དེ་ཙོགས་ཟེར་བཅུག་སང་ན་དེ་ནི་ཅང་དུ་མ་སྐལ་ལ་ཆེན་མོ་ཞིག་ཡང་ཡོང་མི་རུག་ག།